ເປັນຈັ່ງໃດເຮັດງານໃໝ່ ໂອເຄຢູ່ບໍ່? ໂອເຄ ງານເລີຍເວລາກໍໄດ້ໂມ ໄດ້ໂອ. ເລີກງານ 5 ໂມງ ເລີກ 6 ໂມງກໍໄດ້ໂອ 50 ບາດ. ໂອ້ ຊົ່ວໂມງ 50 ບາດ. ຄັນເຮົາກັບທຸ່ມໜຶ່ງກໍໄດ້ໂອ 100. ອໍ ແຕ່ປົກກະຕິໄດ້ໂອແຕ່ໄດ້ຊົ່ວໂມງດຽວເອງເຫາະ? ຂົນຂອງກໍໄດ້ຕິບ. ໂອ້ ດີ ກໍ 30. ອໍ ກໍໄດ້ເປັນກະດາດກໍເກັບໄປຂາຍກໍແບ່ງເງິນກັນ. ມຶງຈົ່ມກູເຮັດຫຍັງ? ມຶງມາເຮັດຫຍັງ? ອ້າວ ມາເອົາຊ່ອຍກູ. ແດດໆ ຮ້ອນໆ ເມື່ອຍໆ ເຫັນແລ້ວບັກພ້າວສຸກ ມຶງມົວມັນມາກ້ວຍສຸກຫະ ກ້ວຍສຸກ ເຫັນແລ້ວ ເຫັນ. ເອົ້າ ເມືອໄປ ເອົາໄປດ່າລະ. ໄປ ໄປ ເມືອ. ໝາກກ້ວຍຫະ ໝາກກ້ວຍເມືອໄດ້ບໍ່? ເອົາຫຼາຍ ເອົາໄປເຮັດຫຍັງໜໍ່ໄມ້? ເຮັດຫຍັງເຮັດ ກໍຍາຍບໍ່ໄດ້ໄປເບິ່ງ. ຈະເວົ້າກໍເວົ້າໄປ. ຮະ? ກໍໃຫຍ່ເພິ່ນ ແລ້ວໝາກກ້ວຍຫັ້ນເຮັດຈັ່ງໃດ? ປະຫັ້ນນະ ໄປໄດ້ມາເອົານະ ປະໄວ້ຫັ້ນນະ. ມື້ອື່ນບາງທີມາ ບາງທີມາສວນມື້ອື່ນ ມາເອົານ້ຳເຂົ້າລ່ອງມະພ້າວ. ໄປ ໄປເມືອ. ໄປ ຈັກນາທີແລ້ວນີ້ຮະ? ກາບສະບາຍດີ ສະຫວັດດີພໍ່ແມ່ພີ່ນ້ອງທຸກໆຄົນ ພີ່ນ້ອງເອີຍ. ມາສວນນາຍຈ້າງອີກຄືເກົ່າ ພີ່ນ້ອງເບິ່ງນີ້ ມາເອົາໝາກມ່ວງ. ອັນນັ້ນບໍ່ແມ່ນລູກນ້ອງແລ້ວ ເພາະວ່າລາອອກແລ້ວ ໂດນໄລ່ອອກແລ້ວ ແຕ່ວ່າຍັງມາເອົາໝາກມ່ວງ. ອໍ ຜັກບຸ້ງ ແລ້ວກໍມາເອົາຜັກບຸ້ງພ້ອມພີ່ນ້ອງ. ດຽວຊິເປີດກ້ອງຫຼັງໃຫ້ເບິ່ງເດີພີ່ນ້ອງເດີ. ນີ້ກໍຈະພາສາວເປີ້ນມາເກັບຜັກບຸ້ງ. ນີ້ ເກັບຜັກບຸ້ງກັນ. ເກັບຜັກບຸ້ງ ແລ້ວກໍເອົາມາເກັບໝາກມ່ວງພ້ອມ. ໂອ້ ສຽງຫຍັງພີ່ນ້ອງເອີຍ. ໂອ້ໂຫ ສຽງຕູ້ດັງຂະໜາດ. ເຂົາເຮັດງານຫຍັງວະ? ເຂົາຈັດງານຫຍັງ? ງານບວດ. ໂອ້ ເອົາໃຫ້ໝົດເລີຍເຫາະ? ໄອ້ຫ່າ ມາເອົາໝາກມ່ວງພີ່ນ້ອງເອີຍ. ໂອ້ ນົກເຈາະແລ້ວ. ໃສ່ບັກຂາວໄປໃສ? ມັນມາເອົາຫຍັງບັກຂາວ? ຮະ? ຈັກມັນລະ. ໂອ້ໂຫ ຄືນ້ຳມ່ວງອະ. ປິດລົງເລີຍ ເອົາໃຫ້ເຈ້ເລີຍ. ປິດລົງ ເອົາໃຫ້ເຈ້ນຳ. ເອົາງາມໆເລີຍ. ເບິ່ງຫຍັງ? ເອົາດິ. ອ້າວ ໂອ້ຍ ມັນຄົນໃສ່ເຈ້ເລີຍ. ໂອ້ໂຫ ແລ້ວມາເອົາໃຫ້ຫຍັງອະ? ແມ່ນຄົນໃສ່ເຈ້ ແລ້ວມາເອົາໃຫ້ຫຍັງ? ອັນນີ້ກໍໂດນນາຍຈ້າງໃຫ້ອອກແລ້ວ ເຊີນໃຫ້ອອກ. ມຶງເຮັດຄະດີຫຍັງກໍ ນາຍຈ້າງຈຶ່ງເຊີນໃຫ້ມຶງອອກ. ເຊົາຫຼືຍັງດຽວນີ້? ຮະ? ມາ ເຊົາຫຼືຍັງ? ບໍ່ມີເງິນແລ້ວ. ຈັກແລ້ວ ຢາກຢູ່ແລ້ວເນາະ. ມີແລ້ວວັນທີ 25 ເວີຍ. ລະວັງມັນຫັກເດ້. ພໍແລ້ວ ເຕັມທຸງຢາງແລ້ວ ເອົາຫຼາຍ ໄວ້ກິນຫຼາຍມື້ແດ່ມຶງ. ໄປ ມຶງມາລັກເອົາຫຍັງນຳວະ? ມາລັກເອົາຫຍັງນະ? ລູກຂີ້ໝາເດີ. ບໍ່ແມ່ນລູກນ້ອງແນ່ໆເລີຍ ສູສອງຄົນນະ. ສູໂດນຄະດີຫຍັງຊິໄດ້ອອກ. ເມື່ອກ່ອນກໍເປັນລູກນ້ອງຢູ່ນີ້ໝົດແຫຼະ ພີ່ນ້ອງເອີຍ. ມຶງມາຫາເອົາຫຍັງອະ? ຫຍັງ? ບໍ່ ບໍ່. ໂອ້ໂຫ ເອົາຫຼາຍແທ້ນັ້ນ. ສອງ ສາມ ສີ່ ລົງ. ແບ່ງກູແດ່ຕິພວງ. ຮະ? ລົງ ລົງ. ໃຫ້ກູ ໄປໝົດຊິເດີ. ເອົາໄປຫຼາຍໂພດ. ເບິ່ງໜ້າຄືໂຈນນີ້ ມຶງຫັນໜ້າມາດິ ມັນໂຈນເລີຍ. ມຶງຂະໂມຍໝາກພ້າວລູກພີ່ຫວາ? ຮະ? ປູກກໍ ຮະ? ໃຊ່ ຫຍັງ? ເອົາໄປເຮັດຫຍັງວະ? ໄປກິນ. ມີແຕ່ນະ ມີ. ໃຊ່ປະ? ໜາວໄປແລ້ວ ຄືຊິໜາວ ກະທິ ໜ້າຈະໜາວ. ເຮີ້ຍ. ໄວ້ທຳໄມລະພີ່? ຂໍໜ່ອຍນະຄັບ. ເຂົາມັນຂະໂມຍໝາກພ້າວອີກແລ້ວລູກພີ່. ຖ້າລູກພີ່ເຫັນຄລິບນີ້ ຖ້າລູກພີ່ເຫັນຄລິບນີ້ ໄອ້ຂາວມັນຂະໂມຍໝາກພ້າວນະລູກພີ່. ຜົມບອກ ຜົມໄມ່ຮູ້ດ້ວຍນະ ໄອ້ຂາວມັນຈະເຂົ້າ. ຜົມຂໍໄອ້ຂຽວແລ້ວ. ໄມ່ໄດ້ນະ ກູໄມ່ໃຊ່ເປັນຄົນປູກວ່ະ. ໃຜປູກໄອ້ຂຽວ? ໄມ່ຮູ້. ພູດອີກ ໃຜປູກ? ໄມ່ຮູ້ ໄມ່ໃຊ່ມຶງດ້ວຍ. ເດ້ ຜັກຕາຍ ຂຽວບອກໝົດ. ໃຊ່ ຜັກຫຍັງ? ຜັກຫຍັງ? ກູວ່າຊິມາມື້ນີ້ ບໍ່ໄດ້ມາ ຫຍຸ້ງງານຢູ່ ງານຂັດຍັງບໍ່ແລ້ວ. ວ່າຊິມາສວນນີ້ແຫຼະມື້ນີ້ ລູກພີ່ໃຫ້ມາສູບນ້ຳເຂົ້າແລ້ວ. ສູບຫຍັງ? ເປີດປາກທໍ່ເລີຍ ໃຊ້ຂາດຽວ ບໍ່ມີ. ເອົາເມືອເລີຍ. ບໍ່ຮູ້ຊິດຽວໄປໃສ. ຄືໄດ້ຄູ່ຜົວເມຍ ແລ້ວກໍຜູ້ຊາຍອີກສອງຄົນ ມີບໍ່? ບໍ່ມີ ບໍ່ມີ. ມີ. ເຈົ້າໄດ້ຄົນງານອີກວະ? ເອີ ຄູ່ຜົວເມຍໄປຮ້ານອາຫານເນາະນະ. ເອົ້າ ມີຮ້ານອາຫານອີກ ລາຍວັນເທົ່າໃດ? ກະຊິປະມານດຽວກັນນີ້ແຫຼະ. ໂອ້ ຖືກໂພດ 350 ແມ່ນບໍ່? ກິນຢູ່ເອງ. ໂອ້ 350 ກິນຢູ່ນຳລາວ ຄືຢູ່ເດ້. ມີໂອ ຄືມື້ວານນີ້ເຮົາກໍໄດ້ໂອຄົນລະຊົ່ວໂມງໜຶ່ງ. ອໍ ອັນນີ້ກໍລູກນ້ອງເກົ່າພີ່ນ້ອງເອີຍ. ເປັນຫຍັງກະຈຶ່ງອອກ? ໂອ້ຍ ບໍ່ມີງານ ບໍ່ມີການເຮັດ ເຮັດແຕ່ງານສວນ. ເອີຍ ໃຊ່ກະ ງານໂຮງງານ ເຮັດແຕ່ງານສວນ. ມຶງພູດຄວາມຈິງດິ. ເຮີ້ຍ ພູດໄມ່ໄດ້ ອອກສື່ໄມ່ໄດ້ ອອກສື່ໄມ່ໄດ້. ໂອເຄເນາະ ເຮົາຈະໄດ້ເຮັດງານໃໝ່ ໂອເຄຢູ່ປະ? ໂອເຄ ງານເລີຍເວລາກໍໄດ້ໂມ ໄດ້ໂອ. ເລີກງານ 5 ໂມງ ເລີກ 6 ໂມງກໍໄດ້ໂອ 50 ບາດ. ໂອ້ ຊົ່ວໂມງລະ 50 ບາດ. ຄັນເຮົາກັບທຸ່ມໜຶ່ງກໍໄດ້ໂອ 100. ອໍ ແຕ່ປົກກະຕິໄດ້ໂອແຕ່ໄດ້ຊົ່ວໂມງດຽວເອງເຫາະ? ຂົນຂອງກໍໄດ້ຕິບ. ໂອ້ ດີ ໄດ້ 30. ອໍ ກໍໄດ້ເປັນກະດາດກໍເກັບໄປຂາຍກໍແບ່ງເງິນກັນ. ອໍ ຄົນລະ 50 100 ກໍວ່າກັນ. ອໍ ແຕ່ຄັນມີຂອງຂາຍຫຼາຍກໍຂາຍແບ່ງກັນ. ພວກກະດາດອີ່ຫຍັງຫັ້ນເດ້ ທີ່ເຮົາແພັກກ່ອງເສດມັນເຫຼືອມັນຫຍັງ ເຮົາຫໍ່ໄປຂາຍ ຂາຍແລ້ວກໍປັນກັນ ເອົາໄປຈັກຄົນ. ອໍ ປັນກັນ ເສດໄມ້ເສດຫຍັງ. ແລ້ວບັກນັດກັບໂຕນະ ເຮັດນຳກັນບໍ່? ເສດໄມ້ກໍເຂົາກໍເອົາໄປຂາຍໃຫ້ຄົນ ເຂົາຊິເອົາເຮັດຟືນຕົ້ມ ເຂົາກໍເອົາເງິນໃຫ້ ເສດໄມ້ທີ່ມັນໃຊ້ງານບໍ່ໄດ້. ໄດ້ນາຍຈ້າງດີບໍ່? ໄປນຳກັນແຫຼະ ເຮົາເອົາລາຍວັນ ນາຍຈ້າງໂອເຄ ດີ. ບໍ່ໄດ້ມາຈຸກຈິກລູກນ້ອງເດ້ ຢູ່ໃຜຢູ່ມັນ. ມັນຊິມີແຕ່ຜູ້ແນະນຳງານໃຫ້ແຄ່ນັ້ນເອງ. ໄປເບິ່ງນະ ໄປເລີຍ. ໄປແລ້ວ. ຮະ? ໄດ້ໝາກມ່ວງແລ້ວໄປແລ້ວ. ໄດ້ໝາກມ່ວງເຕັມຖົງຢາງກັບພວງ. ວານນີ້ຂີ່ຜ່ານນີ້ບໍ່ ໄປວານ? ໃຜ? ໂດນ ບໍ່ໄດ້ ໄປພຸ້ນ ບ້ານແພ້ວພຸ້ນ. ມານະຜາ ລືມອີກແລ້ວ ລືມແລ້ວເວີຍ ມຶງບໍ່ໄດ້ບອກ ມືວອກລະ. ໃສ່ວ່າຄົນເອົາຜັກບຸ້ງເອົາໄດ້ລະ. ໂອ້ ເມຍໂຕຄືບໍ່ມາ ໄດ້ມາວະ? ນອນຫຼິ້ນ. ມີໝູ່ໃໝ່ແລ້ວ. ຍັງບໍ່ຂີ້ຄຸຍ ຜູ້ຍິງຈັກຄົນ? ຫຼາຍຄົນຢ່າງລູກເຖົ້າແກ່ນະ. ອໍ ລູກເຖົ້າແກ່ ມີລຸ້ນດຽວ ເປັນນ້ອງອ້ວນ. ເຮັດງານຄືກັນລູກເຖົ້າແກ່. ເຫັນນັດວ່າລູກເຖົ້າແກ່ງາມ. ລູກເຄິ່ງພະມ້າ. ເອີ ລາວໄດ້ເມຍພະມ້າ. ອໍ ປ້າໄດ້ເມຍພະມ້າ. ເອີ້ນລາວປ້າບໍ່? ປ້າ ເຖົ້າແລ້ວ. ເຖົ້າເດ້ ເຖົ້າສ່ຳໃດ? ປ້າ ເຖົ້າເດ້ ສ່ຳ ທີ່ສ່ຳໃດ ຄົນນ້ອຍໆ ເປັນແມ່ຄົນຂະແຍ. ລາວເປັນຄົນທາງໃດ? ຄົນໄທນີ້ແຫຼະ. ຄົນແຖວອີສານ ຫຼືວ່າຄົນແຖວກຸງເທບ? ໄທກະຫຼຽງບໍ່ ຫຼືຫຍັງປະມານນັ້ນ. ອໍ ໄທກະຫຼຽງ. ເອີ ຂະແມພະຍັງບໍ່? ບໍ່ຈັກ. ຂະແມມີດ້ວຍເຫ ລອ? ເຮົາບໍ່ໄດ້ອັນນັ້ນເດ້ ເຮົາກໍບໍ່ໄດ້ຮູ້ເລື່ອງປານໃດລະ. ໜ້າຈະຄົນອີຫຍັງ ຄົນມອນຫັ້ນນະ. ອໍ ມອນອີຫຍັງຫັ້ນນະ. ມອນ ຄິດວ່ານະ. ຄິດວ່າ ລູກນ້ອງເຂົາມີແຕ່ແບບສະໄຕແບບມອນ ພະມ້າອີຫຍັງປະມານນັ້ນ. ອໍ ຄົນມາແຕ່ຝັ່ງນັ້ນເຫລອ? ບໍ່ ຄົນໄທນີ້ລະມັ້ງ ແບບວ່າເຄິ່ງມັ້ງ. ຍັງຄົນກະຫຼຽງຫຍັງນະ ຄົນກະຫຼຽງກັບຄົນໄທກໍມີ. ໄດ້ອີກສອງຄົນຜູ້ຊາຍ. ອໍ ມັນມີຄົນຫາຕົກງານມາບອກແດ່ເດີ. ເຈົ້າມາໃຫ້ແດ່ເດີ. ເອີ ຄັນມີ ມາເປັນໝູ່ບັກນັດນະ ບັກນັດອີກມີໝູ່ ຈະໄດ້ຈ່າຍຄ່າຫ້ອງ ຈະໄດ້ຖືກນະ. ເອີ ອອກໃສ່ກັນ ໄປ ເອົາບັກດອນນັ້ນເດ້ມາຢູ່ນຳ. ມັນບໍ່ມາ ດອນບໍ່ມາເລີຍ. ແຕ່ງານຫາກເວົ້າກັນຫາ ແຕ່ວ່າຖ້າເບິ່ງມື້ເງິນອອກກໍເຂົາບອກ ອັນມື້ນັ້ນປ້າບອກວ່າຄົນລະ 350 ເຂົ້າໃໝ່ເປັນງານແລ້ວກໍໃຫ້ 400 ກວ່າ. ອໍ ຄັນເຮົາເປັນງານຖະໜັດງານໂອເຄແລ້ວເໝົາເອງເລີຍ ວັນໜຶ່ງ 700-800 ກໍວ່າກັນໄປ. ອໍ ເຮົາເຮັດເປັນແຫຼະ ເຮັດໂຊຟານັ່ງ ຍິງໂຄງໂຊຟາອັດນວມມັນເຂົ້າເລີຍ ຍິງເຮົາຍິງໄດ້ຊຸດຈັກຊຸດນັ້ນ ຄືວ່າໂຕໜຶ່ງເຮົາໄດ້ໂຕໜຶ່ງນີ້ ໂຕໜຶ່ງທີ່ເຮົານັ່ງກັນ ທີ່ເຮົານັ່ງ. ອັນໜຶ່ງເຂົາເຮັດໄດ້ ອັນໜຶ່ງເຂົາໃຫ້ເທົ່າໃດ? ຈັກ ອັນນີ້ເຮົາກໍບໍ່ໄດ້ຖາມ ຢູ່ປະມານ 200 ຫຼື 300 ເດີ ໂຕໜຶ່ງ. ອໍ ໂຕໜຶ່ງໃຊ້ເວລາເຮັດບໍ່ແມ່ນດົນ. ກໍບໍ່ດົນ ເປັນມື້ ໂອ້ ໄປ ໂຄງມັນແຫຼະໝົດເລີຍ ໂຄງຄົນຮັບເໝົາໂຄງຢູ່ຕ່າງຫາກ. ອໍ ເຮົາຍິງຕ່າງຫາກ ຄົນຮັບໂຄງຕ່າງຫາກ. ຮັບຜູ້ສ້າງໂຄງຂຶ້ນມາ ເຮົາມາຍັດນວມ ຍິງນວມໃສ່ຕ່າງຫາກ ກໍຊິປະມານໂຕລະ 100 200 ແຫຼະ ແຕ່ຄັນເຮົາເໝົາໄດ້ຫຼາຍໂຕກໍຊິໄດ້ຫຼາຍ. ເຮັດມື້ໜຶ່ງກະໄດ້ເບິດ 10-20 ອັນ? ບໍ່ຮອດດອກ ສາມສີ່ຊຸດ. ສາມສີ່ຊຸດກໍຕົກມື້ລະ 300. ສາມໂຕ ສີ່ໂຕ ເຮີ້ຍ ມື້ໜຶ່ງໄດ້ 700-800 ຈັກເທົ່າໃດກັນແນວໃດ ມັນຊິມີຫຼາຍລຸ້ນໄງ. ມັນຊິມີລຸ້ນຖືກ ລຸ້ນແພງຫັ້ນນະ ລຸ້ນໃດທີ່ມັນຍາກເຂົາກໍຊິວ່າກັນແບບອີກອັນໜຶ່ງ ທີ່ໂຊຟາຂາຍອັນໂຕລະໝື່ນກວ່າ ໝື່ນກວ່ານະ. ເອີ ເຫັນວ່າເຂົາຮູ້ຈັກກັບນ້ານີ້ດ້ວຍ. ເຮັດຈັ່ງໃດຮູ້ຈັກກັນ? ໂອ້ຍ ຮູ້ຈັກກັນຍ້ອນເຂົາຖິ້ມໄມ້ຖິ້ມຫຍັງຕໍ່ໜ້າ ເຮົາຮູ້ຈັກກັນໄວ້ ຖິ້ມໄມ້ທີ່ຄົນອື່ນບໍ່ໄດ້ເດ້ ແຕ່ເມຍເຮົາມັນຈະໄປເຮັດຮ້ານອາຫານ ຖາມເບິ່ງ. ຮ້ານອາຫານຢູ່ໃສ? ນັ່ງຕັດກະດາດນະ. ບໍ່ຄັກ ຮ້ານອາຫານນຳເຖົ້າແກ່ ເອີ ບໍ່ມັກໄປຮ້ານອາຫານ. ອໍ ກໍດີລະ ຮ້ານອາຫານເຖົ້າແກ່ຢູ່ໃສ? ຢູ່ໃນຫັ້ນໝົດບໍ່? ບໍ່ ຢູ່ພຸ້ນ ທາງພຸ້ນເລີຍ. ໄກບໍ່? ກໍບໍ່ໄກ ບ່ອນໄຟໄໝ້ເດ້ ບ່ອນໄຟໄໝ້. ເອົ້າ ໄດ້ຍິນວ່າຢູ່ໃນຫັ້ນກັບພີ່ໄອວ່າ ຄັນໄອ້ອ້ວນທຳງານຕົງນັ້ນໄມ່ໄດ້ ກໍໄປທຳກັບພີ່ໄອກໍໄດ້. ບໍ່ ຢູ່ນັ້ນນະ. ເອີ ໄດ້ຍິນເຈ້ກັບເວົ້າກັບປ້າມັ້ງ ໄອ້ອ້ວນທຳຕົງນັ້ນໄມ່ໄດ້. ຫ້ອງມີໄຫມ? ຫ້ອງກໍມານອນຢູ່ເມືອງນີ້ແຫຼະ ຊິໄປນອນຢູ່ໃສ? ມັນຈັກກະຍານໄປໂນ່ນ. ອໍ. ໂອ້ ອ້າວ ແລ້ວແຕ່ ຕອນເດິກເນາະ ເລີກງານ 4 ທຸ່ມ 5 ທຸ່ມ ຍ່າງຍາວເລີຍ. ປັ່ນຈັກກະຍານຍາວເລີຍ. ຍາວແຫຼະ ຕອນກາງເວັນນີ້ປັ່ນໄປຜູ້ດຽວກໍໄດ້ ບ່າຍ 2 ຫຍັງ ແລ້ວກໍຕອນນັ້ນກໍໂຕກໍໄປຮັບເອົາ. ຊື້ລົດຈັກຕິລະ ເອີ ວ່າຊິຂາຍລົດຈັກ ໃຜຊິຂາຍເທົ່າໃດ? 5000. 5000 ຮະ ພໍໄດ້ຂີ່ໄປເຮັດງານຊີ້. ຂີ່ໄປເຮັດງານກໍໂດນເລີຍໆ ມາໃສ່. ໂດນປະ? ໂດນເລີຍໆ ບໍ່ມີຫຍັງເນາະ. ອໍ ຕຳຫຼວດຊິຈັບອັນນີ້ເນາະ. ຕຳຫຼວດຫຼາຍບໍ່ແທ້ຢູ່ໂຕຢູ່? ຕຳຫຼວດເຂົ້າຕະຫຼອດບໍ່ ເຫັນວ່າ ໄດ້ຍິນລຸງນະເວົ້າວ່າ ຢູ່ໃສ? ແຖວຢູ່ຫ້ອງເຊົ່າຢູ່ໂຕ. ເອີ ເຂົ້າຕະຫຼອດ. ເຫັນໄດ້ຍິນລຸງເວົ້າ ເຂົ້າໄປຕວດ ເຂົາເຂົ້າໄປຕວດອັນ ນັ້ນແຫຼະວະ. ເຂົາເຂົ້າມາດູແລຄວາມປອດໄພ ເອີ ນັ້ນແຫຼະວະ. ໂອ້ ຫາໝົດເລີຍ ລະວັງໃຫ້ສູ. ຕຳຫຼວດຈັບ ສວຍ. ຊິໄປຕໍ່ບັດ ມື້ໃດ? ພີ່ວ່າຊິຄິດເງິນໃຫ້ຈັກໜ້ອຍເລີຍ. ເຫັນແລ້ວບໍ່ຫຍັງ? ເອີ ລາວບໍ່ໃຫ້ແລ້ວລະ ລາວບວກຫັກແຖວນັ້ນຫັ້ນແຫຼະ ຫັກລົບແຖວນັ້ນແລ້ວ ໜ້າຈະ ຈະແລກເງິນອອກພຸ້ນລາວຊິບອກ. ບໍ່ລະ ກໍພຸ່ງນີ້ມຶງກໍມາຄິດເອົາ ດຽວກູຄິດໃຫ້ ດຽວນີ້ຄ່ອຍວ່າກັນອີກທີ. ເລີກງານແລ້ວ ລາວກໍຍ່າງເມືອຊີ້ກໍສະບາຍ ເຮົາມາທັນຕອນເຊົ້າກໍຂີ່ນຳເຂົາ. ໃຜ? ຈະວ່າອາລຸງ ເຂົາແກ່ຄົນງານມາເຮັດໄງ. ຄັນເຮົາຕອນແລງເມືອກໍ ເຮົາບໍ່ຢາກຂີ່ລົດກໍຍ່າງເມືອວ່າງ່າຍ. ກໍບໍ່ເຫັນນະ ຕຶກສີຟ້າເລີຍສະພານະ ໄປແລ້ວກໍສີຟ້າ. ເຫັນຢູ່ ຈຳບໍ່ໄດ້ ຈະວ່າງໆ ດຽວຊິໄປເບິ່ງ. ກ້ວຍກິນນ້ຳພະແລ້ວບັດນີ້. ມຶງຈົ່ມກູເຮັດຫຍັງ? ມຶງມາເຮັດຫຍັງ? ອ້າວ ມາເອົາຊ່ອຍກູ. ແດດໆ ຮ້ອນໆ ເມື່ອຍໆ ເຫັນແລ້ວບັກພ້າວສຸກ ມົວໆ ມັນມາກ້ວຍສຸກຫະ ກ້ວຍສຸກເຫັນແລ້ວ. ເຫັນ. ເອົ້າ ເມືອໄປ ເອົາໄປດ່າລະ. ໄປ ໄປ ເມືອ. ໝາກກ້ວຍຫະ ໝາກກ້ວຍເມືອໄດ້ບໍ່? ເອົາຫຼາຍ ເອົາໄປເຮັດຫຍັງໜໍ່ໄມ້? ຍັງເຮັດ ກໍຍາຍບໍ່ໄດ້ໄປເບິ່ງຫະ ຈະເອົາໄປວ່າກ່ອນ. ຮະ? ກໍໃຫຍ່ກ່ອນ. ແລ້ວໝາກກ້ວຍຫັ້ນເຮັດຈັ່ງໃດ? ປະຫັ້ນນະ ໄປໄດ້ມາເອົານະ ປະໄວ້ຫັ້ນນະ. ມື້ອື່ນບາງທີມາ ບາງທີມາສວນມື້ອື່ນ ມາເອົານ້ຳເຂົ້າລ່ອງມະພ້າວນະ. ໄປ ໄປເມືອ ໄປ. ຈັກນາທີແລ້ວນີ້ຫະ?